ຂອງແຊບແລ້ວແຕ່ຜູ້ມັກຄັບ, ມັກໃຜມັກມັນ, ແຕ່ລະຄົນມັກບໍ່ຄືກັນ. ມັນກໍຄືຄວາມສຸກທີ່ຄົນເຮົາມີບໍ່ສ່ຳກັນນັ້ນລະຄັບ. ບາງຄົນມີຄວາມສຸກທີ່ໄດ້ກິນອາຫານຫຼູໆແພງໆ, ວິວຫຼັກແສນຫຼັກລ້ານ, ແຕ່ບາງຄົນແຄ່ໄດ້ກິນເຂົ້າຝີມືອີ່ພໍ່ອີ່ແມ່, ໄດ້ກິນເຂົ້ານຳທົ່ງນຳນາ, ແນວກິນເກົ່າໆທີ່ອີ່ພໍ່ອີ່ແມ່ພາກິນ, ມັນກະສຸກໃຈແລ້ວຄັບ. ຕົ້ນທຶນວິຖີຊີວິດທີ່ແຕກຕ່າງກັນ ມັນກະເຮັດໃຫ້ຄົນເຮົາສຸກໃຜສຸກມັນ, ວ່າກັນບໍ່ໄດ້. ເຮົາຖືກລ້ຽງມາຈາກແນວກິນແບບໃດ, ເຮົາກະມັກອັນນັ້ນ, ບໍ່ແປກດອກຄັບ. ບໍ່ແປກທີ່ແນວກິນບ້ານເຮົາຊິຊ້ອນຄວາມຊົງຈຳ, ຄວາມຜູກພັນໄວ້ໃນນັ້ນ. ກິນໄປຄິດຮອດບ້ານໄປ, ຄິດພໍ້ສະໄໝແຕ່ກີ້ແຕ່ກ່ອນ, ຄິດຮອດຕອນອອກໄປຫາມາຢາກມາກິນ. ເຮົາເຄີຍຜູກພັນກັບແນວກິນອັນໃດ, ໄປຢູ່ໄກບໍ່ໄດ້ກິນຄືເກົ່າ, ເຮົາກໍຢາກຫວນຄືນກັບມາກິນມັນອີກ.